ອອກແລ້ວທຸກຄົນ ອອກແລ້ວ ອອກແລ້ວ ຈະຫວິດແລ້ວ ຊິຫວິດແລ້ວ ອອກແລ້ວທຸກຄົນ ອອກແລ້ວ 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 ຕອນນີ້ອອກແລ້ວ ເສັດລຽບ. ກັບສະບາຍດີທຸກຄົນ ສະຫວັດດີ ແລະ ທຸກທ່ານກັນແລ້ວກັນນະ ພົບກັບທະວີໄຊ. ມື້ນີ້ມາຈອບໄອ້ເບິ່ງງົວນະພີ່ນ້ອງ ງົວເພິ່ນໄດ້ລູກ ງົວຂອງປ້າຢູ່ສວນໃກ້ໆ ເພິ່ນຜູກລ້ຽງໄວ້. ພໍດີທະວີໄຊລົງມາມື້ເຊົ້ານີ້ກໍເລີຍມາເຫັນ ມາເຫັນມັນອອກລູກເນາະ ລູກຫາອອກໄປແລ້ວ ເຫຼືອແຕ່ລົກ ແລ້ວກະເຂົາເອີ້ນວ່າຫຍັງ ນ້ອງງົວບໍ່ນ້ອງທຸກຄົນ. ບາງຄົນກໍອ້ອນລົກງົວເນາະ ບາງຄົນກໍອ້ອນນ້ອງງົວເນາະ. ເອົາມາລຸ້ນນຳກັນໄດ໋ ຜ່ານໄປ 3-4 ຊົ່ວໂມງລະ 3-4 ຊົ່ວໂມງກໍຍັງບໍ່ທັນເຫັນອອກເທື່ອ. ພີ່ອີກຜູ້ໜຶ່ງເພິ່ນວ່າ 4 ຊົ່ວໂມງຫາ 8 ຊົ່ວໂມງມັນອອກເນາະ. ແລ້ວກະຕອນນີ້ເອົາຍອດອ້ອຍມາໃຫ້ກິນ ມາໃຫ້ກິນວ່າ ມາລໍລຸ້ນນຳກັນອີກ 2 ຊົ່ວໂມງ 3 ຊົ່ວໂມງມັນຊິອອກບໍ່ທຸກຄົນ. ນີ້ງົວແມ່ລູກນີ້ເນາະ ນີ້ງົວແມ່ລູກ ພັນແບບບ້ານໆເຮົານີ້ ທາງເຮືອນກໍເປັນງົວພັນ ງົວພັນຫຼາຍໂຕຢູ່ທຸກຄົນ ຫຼາຍໂຕ ງົວປ້າເພິ່ນກໍຫຼາຍໂຕຢູ່. ເຝົ້ານຳກັນ ເຝົ້ານຳກັນ ລໍລຸ້ນ ຍັງບໍ່ອອກເທື່ອນະ ພະຍາຍາມເບັ່ງຢູ່ທຸກຄົນ ແຕ່ວ່າກໍຍັງບໍ່ອອກ. ນີ້ກໍ 10 ໂມງ 11 ໂມງຍັງລະ ປະມານທ່ຽງໆ ບ່າຍໆ ພຸ້ນມັ້ງ ມັນຊິອອກນີ້ ຖ້າດົນເຕີບແລ້ວເນາະທຸກຄົນ. ຜ່ານມາ 2 3 4 ຊົ່ວໂມງແລ້ວທຸກຄົນ ແຕ່ວ່າກະຍັງບໍ່ທັນອອກເນາະ. ມາອັບເດດອີກເທື່ອໜຶ່ງເນາະທຸກຄົນ. ເພິ່ນ ງົວມັນພະຍາຍາມເບັ່ງຢູ່ ແຕ່ວ່າມັນຍັງບໍ່ອອກເນາະ ເພາະວ່າມັນຍັງອັນນັ້ນຢູ່ ກໍເລີຍວ່າ ພີ່ອີກທ່ານໜຶ່ງເພິ່ນບອກວ່າ ໃຫ້ເອົາຍອດອ້ອຍມາໃຫ້ມັນກິນເນາະ ເພື່ອຊິໄດ້ມັນອອກເລັວຂຶ້ນ. ມັນກໍກິນໄປໜ້ອຍໜຶ່ງເນາະ ກິນແຕ່ໃບມັນເນາະ ຍອດບໍ່ທັນກິນທຸກຄົນ. ນີ້ກໍເວລາໜ້າຈະ 10 ໂມງຍັງ 10 ໂມງ 10 ໂມງກວ່າໆແລ້ວເນາະ 10 ໂມງປາຍໆ ຍັງບໍ່ທັນອອກເນາະ. ພະຍາຍາມເບັ່ງຢູ່ທຸກຄົນ ແຕ່ວ່າມັນຍັງບໍ່ອອກ. ລູກກະຍັງບໍ່ທັນກິນນົມເນາະ ລູກກະຍັງບໍ່ທັນກິນນົມເທື່ອ. ເອົາ ມາລໍລຸ້ນນຳກັນທຸກຄົນວ່າມັນຊິອອກຈັກໂມງ. ທາງອ້າຍຫຼາຍຄົນບອກວ່າ 4 ເຖິງ 6 ຊົ່ວໂມງ ຫາ 8 ຊົ່ວໂມງມັນອອກເນາະທຸກຄົນ. ມາລຸ້ນນຳກັນ ຕອນນີ້ກໍຜ່ານໄປ 3-4 ຊົ່ວໂມງແລ້ວ. ດຽວມາລຸ້ນນຳກັນຕໍ່ວ່າມັນຊິອອກປະມານໃດ. ພະຍາຍາມເບັ່ງຢູ່ເນາະທຸກຄົນ ແຕ່ວ່າມັນຍັງອັ້ນຢູ່ ຍັງບໍ່ທັນອອກເທື່ອ. ເຮົາກໍເຝົ້າແຕ່ເຊົ້າເນາະ ເຝົ້າແຕ່ເຊົ້າ ເຝົ້າແຕ່ເຊົ້າຍັງ. ງົວຂອງປ້າເນາະ ເພິ່ນມາຜູກໄວ້ ມາລ້ຽງ ປະມານຫຼາຍໂຕຢູ່ ມີພັນຫຼາຍພັນເນາະ. ອັນນີ້ຈະເປັນພັນ ໜ້າຈະເປັນພັນບ້ານໆເຮົານີ້ແຫຼະ. ເອົາ ຂະນະນີ້ເວລາໜ້າຈະ 11 ໂມງຍັງທຸກຄົນ 10 ໂມງກວ່າໆແລ້ວເນາະ. ອອກມາໄດ້ປະມານເຄິ່ງໜຶ່ງແລ້ວເນາະທຸກຄົນ ຕອນນີ້ໄດ້ເຄິ່ງໜຶ່ງແລ້ວ ຕອນນີ້ກຳລັງອອກມາເປັນພວງແລ້ວເນາະທຸກຄົນ. ອີກບໍ່ນານຄິດວ່າໜ້າຈະອອກທຸກຄົນ. ທະວີໄຊກໍລໍລຸ້ນຢູ່ ລໍລຸ້ນຢູ່ເນາະ. ໄດ້ກິນນ້ອງເມຍແທ້ທຸກຄົນໃນມື້ນີ້ນະ. ນ້ອງເມຍ ຫຼືວ່າລົກເມຍນັ້ນເອງທຸກຄົນ. ນີ້ ມັນເປັນພວງອອກມາເລີຍທຸກຄົນ. ຢ່າດຣາມາເດີທຸກຄົນ ເປັນພວງອອກມາແລ້ວ. ຕອນນີ້ກຳລັງເຫັນໝາກກະສາ ເຫັນ ປັນໝາກກະຊາອອກມາແລ້ວເນາະທຸກຄົນ. ນີ້ກໍຈະເປັນງົວຂອງເພິ່ນນີ້ແຫຼະ ຂອງປ້າຂອງລຸງເພິ່ນມາລ້ຽງຢູ່ ກຳລັງເບັ່ງອອກ. ລໍລຸ້ນນຳກັນທຸກຄົນ. ທາງວິໄຊກໍລຸ້ນຕັບແຕກລະ. ຢ່າດຣາມາເດີທຸກຄົນ. ຂໍຮ້ອງ ຂໍຮ້ອງ. ກຳລັງຊິໄດ້ຕອນນີ້. ຖ້າຫຼົກອອກ ຫຼືວ່ານ້ອງງົວອອກນີ້ ມັນກໍຈະໂລ່ງເດ້ທຸກຄົນ. ຄືຄົນເຮົານີ້ແຫຼະເນາະ ມັນກໍຈະໂລ່ງ ເບົາໂລ່ງ ໂລ່ງ. ລູກມັນກໍແຫ້ງແລ້ວເນາະທຸກຄົນ ຫາກຍ່າງບໍ່ທັນຫັນປານໃດ ຍັງກິນນົມບໍ່ທັນໄດ້ທຸກຄົນ ຍັງຊົກນົມບໍ່ໄດ້. ແມ່ໜ້າຈະເຈັບນົມທຸກຄົນ ໜ້າຈະເຈັບນົມ ມັນເລີຍບໍ່ໃຫ້ກິນ. ອອກແລ້ວທຸກຄົນ ອອກແລ້ວ ອອກແລ້ວ ຈະຫວິດແລ້ວ ຊີວິດແລ້ວ. ອອກແລ້ວທຸກຄົນ ອອກແລ້ວ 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 ຕອນນີ້ອອກແລ້ວ ເສັດລຽບ ໄດ້ແລ້ວທຸກຄົນ ໄດ້ອອກແລ້ວ. ເມື່ອກີ້ນີ້ອອກຄວາມບໍ່ງ່າຍທຸກຄົນ ອອກຄວາມບໍ່ງ່າຍ. ໂຕໃຊ້ເຮົາບໍ່ຄ່ອຍເຫັນຄັກປານໃດເນາະ. ອອກແລ້ວທຸກຄົນ ໄດ້ມາແລ້ວ ເອົາໃສ່ກະສອບໄວ້ລຽບຮ້ອຍ. ອອກຄວາມບໍ່ງ່າຍ ປຸດໆໆ ອອກແປັບດຽວເນາະ. ຫຼັງຈາກກິນໄອ້ຍອດອ້ອຍ ຫຼືວ່າໃບອ້ອຍນີ້ ສູດຂອງເອື້ອຍເພິ່ນ ເພິ່ນບອກມາໄດ້ຜົນທຸກຄົນ ຢ້ຽມ ຜ່ານ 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 ໄດ້ແລ້ວທຸກຄົນ ລໍຕົ້ມຢ່າງດຽວ.